प्रशासन नहीं कर सकते, मिनिस्टर नहीं कर सके, हम कर देंगे। हाँ। ऑल ओवर इंडिया में। सच में? बम्बई बम कांड में। बॉम्बे में? हाँ, बहू बाजार कांड में। अरे वाह। कलकत्ता। बोल तो दिए, एकदम ब्लैक लिस्टेड पूरा खानदान। अच्छा आदमी हम लोग से बातें नहीं करते। अब मालूम माथा बिगड़ेगा, क्या करते हैं। यहाँ पे आप मालिक हो? कलकत्ता, कलकत्ता में पवन जोशी पूछ लो एक नाम, हमारा भाई का है बड़ा। अच्छा। बस। ମତେ ଟିକେ ପିଇଦବ। ଏଟା ପିସ୍ କେତେ? 20। ଏଟା ଫେନି ତ? କ'ଣ? ଗୋଟେ ପିସ୍। ସେ ଗରମ ଗରମ ଯୋଉ ଥାଏ, ଗରମ। ଏଇଟା କୋଉଥିରେ ତିଆରି? ମଇଦା, ଘିଅ, ତେଲ। ଏଇଟା ପିସ୍ 20 ଟଙ୍କା। ଏଇଟା ଏନ୍ତାଟା କିନି ପୁରୀ ଜଗନ୍ନାଥ ମନ୍ଦିର ଆଗରେ ପୁରା ଏନ୍ତାଟା ସବୁ ଲୋକ ଆଗ ଏନ୍ତା ଦଉଛନ୍ ଦେଖ। ଆଉ ଏଇଟା ହଉଛି ମଇଦା, ଆଉ ଘିଅ, ଏ ଛଣା ହେଇକି, ଛଣା ହେଇକି। ଆଉ ଚିନି ଶିରା। କଞ୍ଚି ଅଛି, ମିଠା ଅଛି, ଭଲ ଲାଗୁଛି। ବହୁତ। ଏଟା ରଥ ବନାବାର୍ ଲାଗି କାଠ ଏ। ପୁରୀର ତ ଫେମସ୍ ରଥଯାତ୍ରା ହେବା ବୋଇଲେ, ହେଥିର୍ ଲାଗି କାଠ ମାନେ ସବୁ ଅନା ହେଇଛେ। ଆର୍ ତାର ବନଉଛନ୍ ତ। ହଁ, ବନା ଚାଲିଛେ। ଏନୁ ଗୁଟେ ଡଙ୍କ ତୋରାଣୀ ବୋଲି ଗୁଟେ ଅଛି। କେନୁ? ବେଲେ ବେସିକାଲି କାଣା ହେ ସେଟା? କାଣା ହେ, ପଖାଲ୍ ହେ ସେଟା। ଆଜି ଭାତ ନା ଖାଏ, ତାକେ ନୁନ୍ ମିର୍ଚା ଦେଇକରି। ତୁରେନ୍ ହେ। ହେଁ? ତୁରେନ୍। ଥିରେ ଥି। ତୋରାଣୀ। ତୁରେନ୍ ହେ, ତୁରେନ୍। ବେଲେ ବହୁତ ଗରମ ଲାଗୁଛେ ବୋଇଲେ ହେଟା ପିଇଲେ ଭଲ୍ ଲାଗ୍ବା। ଲସିର। ଆମର୍ ସାଙ୍ଗ ଗୁଟେ ହଜି ଗଲେନ ପଛଆଡ଼େ। ଆଉ ଗୁଟେ ପିଲାଟେ ଆଇଛେ ଆମର୍ ସାଙ୍ଗେ, ସେ ପଛଆଡ଼େ ରହିଗଲା। ସେ ବୋଇଲେ ଚାଲମି ଚାଲମି ହଉଛେ, ସୁଟିଂ କରବ ବୋଲଛେ। ଦେଖ, କେତେ ଖାଲି ଚାଲବା ପଡୁଛେ। ଏ ଦେଖ, ଫିରି ବେଗ୍ ଦେଖ। ବାକି ତାର ସବୁ ସାମାନ ଆନିଛେ ପୁରା। ଫେସ୍ ୱାଶ୍ ନେଇକରି ଭଗର ହେବାର୍ ଲାଗି ସବୁ ଜିନିଷ ଆନିଛେ। ଆମକୁ ଖାଲି ଗାଲି ଦଉଛେ, ଏନ୍ତା ନା କଲ, ସେନ୍ତା ନା କଲ। ଚାଲମି ବୋଲଛେ ସବୁଆଡ଼େ। ଚାଲିମି ଚାଲିମି ହଉଛି। ଦେଖ କେନ୍ତା ଚାଲଲାନ, ଏନ୍ତା ଚାଲୁଥିବ ବୋଲଛେ। ବେଗ୍ ଧରିକରି। ଏଟା ଭିତରେ ମିଳୁଥିଲା ନା? ଭିତରେ ବ୍ୟାନ୍ ହେଇଗଲା। ହଁ। ଏ ଗୋଲେଇ ଦେବେ। ଏ ଦେଖ, ପୁରା ମସ୍ତ କପ୍ ବାଗିର ହେଇଛେ, ମାଟିର କପ୍। ଆଜ ଇନୁ ଦଉଛନ୍ ସୁରାଗଡ଼େ। ଫାର୍ଷ୍ଟ ଟାଇମ୍ ଦଉଛେ। ଆଉ ଗୋଟେ ନେସି, ହାଁ। ପୁରା କଞ୍ଚା ହେଇଛେ ହୋ, ମିର୍ଚା ମସଲା ମସ୍ତ ଲାଗୁଛେ ପୁରା। ये सब माटी वाला है। ଅଛି ଏଥିରେ? କଣ କଣ ପଡ଼ିଛି ଏଥିରେ? ସିକ୍ରେଟ ରେସିପି କହିବେନି। ମିର୍ଚା ଫିର୍ଚା, ଅଦା ଫଦା ଟିକେ ପଡ଼ିଛି ନି? ଆଉ ଘର୍ ମାନକୁ? ହଁ, ଯେନୁ ବି, ଘର୍ ନାଇଁ, ଏନୁ ବି, ଭିତରେ ବି। ହଁ, ହଁ। ବଙ୍ଗାଲୀ ମାନଙ୍କର ଲାଗି ତ ଅଧା ଚଲୁଛେ, ସେ ପୂଜାରୀ ମାନେ ପରେ ବଙ୍ଗାଲୀ କହୁଛନ୍। ଆଉ?